ແມ່ຂອງບ່າວຕົ້ນເຂົ້າຄັ້ງໜຶ່ງເຊເວັ່ນ. ລ່ອງເຮືອແມ່ນ້ຳເຈົ້າພະຍາ ແມ່ຂອງບ່າວຕົ້ນໄປໜຶ່ງຄັ້ງ. ວັດອະລຸນ ໄປກາບໄຫວ້ວັດອະລຸນ ໄປໃສ່ຊຸດໄທວັດອະລຸນໜຶ່ງຄັ້ງ. ໄປຫ້າງບິກຊີສະພານໃໝ່ໜຶ່ງຄັ້ງ. ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຄູ່ສູ່ຄົນ. ວັນນີ້ເປັນວັນທີ 6 ພຶດສະພາຄົມ ປີ ພ.ສ. 2568 ເນາະທຸກຄົນ. ມື້ນີ້ກໍບ່າວຕົ້ນຢູ່ຫ້ອງທຸກຄົນ ແລ້ວມີນ້ອງມົນ ແລ້ວກໍນ້ອງເມສາຄັບທຸກຄົນ ນ້ອງເມສາ ເຊິ່ງແມ່ຍາຍຂອງບ່າວຕົ້ນກໍກັບເຖິງບ້ານທີ່ ສປປ ລາວ ເປັນທີ່ລຽບຮ້ອຍແລ້ວທຸກຄົນເນາະ. ກໍຂອບບຸນຂອບຄຸນ FC ໄທທຸກໆຄົນທີ່ໃຫ້ກຳລັງໃຈແມ່ຂອງບ່າວຕົ້ນເນາະ. ເພິ່ນກະມາກຸງເທບກະເກືອບໆເດືອນໜຶ່ງພີ່ນ້ອງ ເກືອບໆເດືອນໜຶ່ງເນາະ ເກືອບໆເດືອນ. ມາຢູ່ກຸງເທບເປັນຄັ້ງແລກຂອງແມ່ຍາຍບ່າວຕົ້ນເນາະ. ບາງຄົນຖາມວ່າ ບ່າວຕົ້ນເປັນຫຍັງເພິ່ນບໍ່ພາເພິ່ນໄປຂຶ້ນລົດໄຟ? ເພິ່ນບໍ່ໄປພີ່ນ້ອງເອີຍ. ບ່າວຕົ້ນຢາກພາເພິ່ນໄປຂຶ້ນ ເພິ່ນບໍ່ໄປ. ເຊເວັ່ນ ແມ່ຂອງບ່າວຕົ້ນເຂົ້າຄັ້ງໜຶ່ງເຊເວັ່ນ. ລ່ອງເຮືອແມ່ນ້ຳເຈົ້າພະຍາ ແມ່ຂອງບ່າວຕົ້ນໄປໜຶ່ງຄັ້ງ. ວັດອະລຸນ ໄປກາບໄຫວ້ວັດອະລຸນ ໄປໃສ່ຊຸດໄທວັດອະລຸນໜຶ່ງຄັ້ງ. ໄປຫ້າງບິກຊີສະພານໃໝ່ໜຶ່ງຄັ້ງ. ກິນນົມກ່ອງຄັ້ງແລກ ກິນນ້ຳເຕົ້າຫູ້ຄັ້ງແລກໃນປະເທດໄທ. ຖືວ່າປະເທດໄທນີ້ໃຫ້ບົດຮຽນແມ່ຍາຍຂອງບ່າວຕົ້ນຫຼາຍໆຢ່າງທຸກຄົນ ໃຫ້ບົດຮຽນແມ່ຍາຍບ່າວຕົ້ນຫຼາຍໆຢ່າງ. ເພິ່ນມາຢູ່ນີ້ເນາະ ເພິ່ນມາຢູ່ໃນໝູ່ບ້ານບ່ອນບ່າວຕົ້ນຢູ່ນີ້ ເພິ່ນຖາມວ່າເປັນຫຍັງບ້ານເພິ່ນຄືງຽບແທ້? ຄືບໍ່ມີສຽງເພງ ຄືບໍ່ມີສຽງຄົນຮ້ອງ ຄືບໍ່ມີສຽງຄົນເວົ້າກັນ? ໝູ່ບ້ານເປັນໝູ່ບ້ານໃຫຍ່ບໍ່? ເພິ່ນຖາມ. ບ່າວຕົ້ນວ່າ ພຸ້ນ ໝູ່ບ້ານໃຫຍ່ ແຕ່ວ່າຄົນຢູ່ນີ້ ຄົນຢູ່ໃນໝູ່ບ້ານນີ້ ອັນນີ້ເຂົາຮ້ອງວ່າສັງຄົມພັດທະນາແລ້ວ ເພິ່ນຊິບໍ່ຄຸຍກັນ ເພິ່ນຊິໃຫ້ກຽດເຊິ່ງກັນແລະກັນ. ບໍ່ຄືບ້ານເຮົາໄດ໋ແມ່ ບ່າວຕົ້ນວ່າ. ບ້ານເຮົານີ້ກິນເຫຼົ້າສຽງດັງແບບບໍ່ເກງໃຈກັນເລີຍອະ. ອັນນີ້ຄືສັງຄົມພັດທະນາ. ກໍຂອບບຸນຂອບຄຸນຫຼາຍໆຄົນເນາະ ທີ່ຖາມວ່າແມ່ຍາຍກັບບ້ານຫຼືຍັງ? ບາງຄົນກໍມາຫາແມ່ຍາຍ ມາຢ້ຽມແມ່ຍາຍບ່າວຕົ້ນເຖິງຫ້ອງເລີຍທຸກຄົນ. ເຊິ່ງເພິ່ນຈາກໄປມື້ວານກໍຈາກກັນດ້ວຍນ້ຳຕານະ ຈາກກັນດ້ວຍນ້ຳຕາ. ເພິ່ນຄິດຮອດຫຼານທຸກຄົນ ເພິ່ນຜູກພັນກັບຫຼານເນາະທຸກຄົນ. ແມ່ຍາຍນີ້ຈະຮັກຫຼານມາກກວ່າລູກ ແມ່ນບໍ່ທຸກຄົນເນາະ? ເພິ່ນຜູກພັນ ເພິ່ນອາບນ້ຳໃຫ້ ເພິ່ນອຸ້ມແມ່ນຫຍັງ 20 ກວ່າວັນ ກ່ອນເພິ່ນຊິກັບບ້ານ ເພິ່ນກະນ້ຳຕາອອກເນາະ. ລູກສາວເພິ່ນກະ ແຟນຂອງບ່າວຕົ້ນກະນ້ຳຕາອອກ ຄິດຮອດແມ່. ຄິດຮອດແມ່ ກໍກັບບ້ານເປັນທີ່ລຽບຮ້ອຍ. ຕອນນີ້ພວກເຮົາກໍຢູ່ສາມຄົນ ພໍ່ແມ່ລູກເນາະ. ນີ້ໆ ບ່າວຕົ້ນໃຫ້ເບິ່ງ ບ່າວຕົ້ນໃຫ້ເບິ່ງຫຼານເດີທຸກຄົນເດີ. ອັນນີ້ກໍຄືຫ້ອງບ່າວຕົ້ນທຸກຄົນ ຫ້ອງບ່າວຕົ້ນເນາະ. ບ່າວຕົ້ນໃຫ້ເບິ່ງຫຼານ. ເຂົ້າກ້ອງແລ້ວຍິ້ມພີ່ນ້ອງເອີຍ ເຂົ້າກ້ອງແລ້ວຍິ້ມພີ່ນ້ອງເອີຍ. ນັ້ນ ນັ້ນ ນັ້ນ. ກາງຄືນກໍບໍ່ໄຫ້ປານໃດທຸກຄົນ ບໍ່ໄຫ້ເນາະ ບໍ່ໄຫ້. ນີ້ແມ່ກໍນອນ ແມ່ກໍໄດ້ ແມ່ກ່ອມລູກແລ້ວກໍນອນ ແມ່ກໍໄດ້. ນີ້ທຸກຄົນ ເດັກຍິງໂບນິຕາ ຊື່ເລ່ນນ້ອງເມສາຄັບທຸກຄົນ. ທີ່ບ່າວຕົ້ນເຮັດໃບແຈ້ງເກີດເນາະ ບ່າວຕົ້ນດີໃຈໄດ້ໃບແຈ້ງເກີດໃຫ້ລູກ ເພາະວ່າໃນຊີວິດຂອງບ່າວຕົ້ນບໍ່ເຄີຍໄປເຮັດໃບແຈ້ງເກີດເນາະ. ອັນນີ້ກໍຄືແປ້ງຄຣີມອາບນ້ຳເນາະທຸກຄົນ ທີ່ FC ເພິ່ນຊື້ມາໃຫ້. ອັນນີ້ກໍແພມເພີດ ນ້ອງສາວຂອງບ່າວຕົ້ນເພິ່ນຊື້ມາໃຫ້ ແລ້ວກໍມີ FC ຫຼາຍໆຄົນເພິ່ນຊື້ມາໃຫ້ທຸກຄົນ ກໍຊິໃຊ້ໄດ້ຫຼາຍເດືອນຢູ່. ຂອບຄຸນ ຂອບຄຸນເນາະ. ນ້ອງເມສາກໍ ດຽວເຖິງເວລາອາບນ້ຳແລ້ວເດ້ພີ່ທຸກຄົນເອີຍ ເຖິງເວລາອາບນ້ຳ. ນີ້ ສະຫວັດດີຄັບລູກ ສະຫວັດດີຄ່າ ສະຫວັດດີຄ່າ ສະຫວັດດີຄ່າລູກ. ແຂນພີ່ນ້ອງ ອັນນີ້ເພິ່ງໄດ້ 26 ວັນນະຄັບທຸກຄົນ 26 ວັນ 26 ວັນ. ແຂງໃຫຍ່ໆ. 26 ວັນ. ເນາະ ນີ້ກໍຄືຫ້ອງບ່າວຕົ້ນ ທຸກຄົນ ຫ້ອງບ່າວຕົ້ນກໍ ຕອນແລກ ຕອນບ່າວຕົ້ນຢູ່ກັບແຟນບ່າວຕົ້ນກໍ ຄືຫ້ອງນີ້ 2,100 ບາດ ຄ່າຫ້ອງເນາະທຸກຄົນ ຄ່ານ້ຳຄ່າໄຟກໍປະມານ 600-700 ກໍຕົກຢູ່ປະມານ 2,700 2,600 ເນາະ. ແຕ່ພໍບ່າວຕົ້ນມີລູກແລ້ວ ບ່າວຕົ້ນກໍຕິດແອ ທຸກຄົນເອີຍ ຕິດແອ ໃຫ້ເຈົ້າຂອງຫ້ອງເພິ່ນມາຕິດແອໃຫ້ ກໍເພີ່ມເປັນ 3,000 ບາດຕໍ່ເດືອນໜຶ່ງຄ່າຫ້ອງເນາະ ລວມຄ່ານ້ຳຄ່າໄຟກໍຊິຕົກຢູ່ປະມານ 3,800 3,900 ຫຼືປະມານ 4,000 ປະມານນີ້ເນາະທຸກຄົນ. ຄືຕູ້ເຢັນນີ້ກໍບ່າວຕົ້ນກໍຊື້ຕູ້ເຢັນມືສອງທຸກຄົນ 800 ບາດເນາະ ຕູ້ເຢັນມືສອງ ພໍໄດ້ແຊ່ຜັກແຊ່ນ້ຳໄວ້ກິນທຸກຄົນເນາະ ອາຫານທີ່ເຮົາກິນເຫຼືອເຮົາກໍໄດ້ເກັບໄວ້ນີ້. ຄືຕອນນີ້ກໍແຟນບ່າວຕົ້ນເພິ່ນກໍບໍ່ໄດ້ທຳງານ ເພິ່ນລ້ຽງລູກ ລ້ຽງລູກກ່ອນ ລ້ຽງລູກ ແລະ ເຖົ້າແກ່ເພິ່ນວ່າ 3 ເດືອນຍັງໄປເຮັດງານ 3 ເດືອນກໍເອົານ້ອງເມສາໄປທຳງານດ້ວຍເນາະ ເຖົ້າແກ່ເພິ່ນກໍຊ່ອຍລ້ຽງດ້ວຍ ຊ່ອຍລ້ຽງເນາະ ເຖົ້າແກ່ເພິ່ນກໍໃຈດີທຸກຄົນ ເພິ່ນຊິຊ່ອຍລ້ຽງເນາະ ອີກ 3 ເດືອນພຸ້ນແຫຼະ. ອັນນີ້ກຳລັງໄດ້ 26 ວັນ ໄດ້ 26 ວັນລູກ 26 ວັນເອງເນາະ. ຕອນນີ້ກໍຄືບ່າວຕົ້ນທຳງານຜູ້ດຽວ. ບ່າວຕົ້ນກໍຢາກຂອບບຸນຂອບຄຸນປະເທດໄທ ຂອບບຸນຂອບຄຸນຄົນໄທເນາະ. ຖ້າວ່າບ່າວຕົ້ນບໍ່ໄດ້ທຳງານຢູ່ໃນປະເທດໄທນະ ບ່າວຕົ້ນກໍບໍ່ສາມາດຊິລ້ຽງລູກລ້ຽງເມຍໄດ້ນະທຸກຄົນ. ປັນຍາຂອງບ່າວຕົ້ນນີ້ນະ ບໍ່ສາມາດລ້ຽງລູກລ້ຽງເມຍໄດ້ດອກ ຖ້າບ່າວຕົ້ນບໍ່ໄດ້ທຳງານຢູ່ໃນປະເທດໄທເນາະ. ບ່າວຕົ້ນກໍ ຄືບ່າວຕົ້ນເຄີຍເວົ້າມາຕະຫຼອດ ບ່າວຕົ້ນຊິຍົກເຄຣດິດໃຫ້ປະເທດໄທນະ. ຂອບບຸນຂອບຄຸນໂຮງພະຍາບານໄທ ຂອບບຸນຂອບຄຸນ FC ຝັ່ງໄທເນາະ ທີ່ເພິ່ນຄອຍບອກຄອຍສອນ. ບ່າວຕົ້ນກໍຊິເກັບມາເປັນບົດຮຽນ ແລ້ວກໍແຮງຜັກດັນເນາະ. ຄືບ່າວຕົ້ນນະເລີກງານຕັ້ງແຕ່ 11 ໂມງພີ່ນ້ອງ ບ່າວຕົ້ນເຮັດງານຕີ 5 ເຖິງ 11 ໂມງເນາະ. ບ່າວຕົ້ນກໍໄດ້ມາຢູ່ກັບ ມາຊ່ອຍນ້ອງມົນເພິ່ນລ້ຽງລູກເນາະ ເຮັດກັບຄົງກັບເຂົ້າ. ບ່າວຕົ້ນກໍຊື້ກັບຄົງກັບເຂົ້າ ຫຸງເຂົ້າ ນີ້ລະ ພວກເຮົາກໍຢູ່ສາມຄົນແລ້ວຕອນນີ້ເນາະ. ເຊິ່ງແມ່ຍາຍກໍກັບບ້ານແລ້ວທຸກຄົນເນາະ. ແຕ່ກ່ອນຢູ່ສີ່ຄົນ ແຕ່ຕອນນີ້ເຮົາສາມຄົນນະຄັບ ເຮົາສາມຄົນນະຄັບລູກ. ດຽວລູກອາບນ້ຳນະ ດຽວອາບນ້ຳນະຄະ. ບ່າຍໂມງແລ້ວ ອາບນ້ຳ ອາບນ້ຳ. ແມ່ກໍນອນແຂ່ງລູກແມ່ນີ້ກໍໄດ້. ໂອເຄເນາະທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກະຂອບບຸນຂອບຄຸນ FC ໄທທຸກຄົນທີ່ໃຫ້ກຳລັງໃຈບ່າວຕົ້ນ ແລະກະນ້ອງມົນ ນ້ອງເມສາເນາະ. ນ້ອງເມສາ ຄຸນປ້າຄຸນລຸງຖາມຫາຢູ່ຕະຫຼອດນະລູກ ນີ້ເນາະ ປ້າຄຸນລຸງຖາມຫາຕະຫຼອດນະລູກ. ຄືຄວາມຫວັງຂອງບ່າວຕົ້ນກໍຄືຢາກໃຫ້ລູກຮຽນຢູ່ນີ້ທຸກຄົນເນາະ ຮຽນຢູ່ໃນປະເທດໄທນີ້ນະ ຮຽນຢູ່ ບໍ່ຮູ້ວ່າເຂົາຊິຮຽນຮອດຊັ້ນໃດເນາະ ແຕ່ວ່າບ່າວຕົ້ນຢາກຜັກດັນໃຫ້ເຂົາຮຽນນະ ຢາກຜັກດັນໃຫ້ລູກສາວຮຽນ. ເຖິງວ່າຮຽນຈົບແລ້ວ ທຳງານຢູ່ໃນປະເທດໄທນີ້ ບ່າວຕົ້ນກໍດີໃຈນະ. ບ່າວຕົ້ນກໍຊິໄປໃຊ້ຊີວິດບັ້ນປາຍຊີວິດຢູ່ລາວເນາະ ແຕ່ວ່າໃຫ້ລູກລ້ຽງເຈົ້າຂອງໄດ້ ລ້ຽງຕົນເອງໄດ້ ນີ້ກໍຄືຄວາມສຸກຂອງພໍ່ແມ່ແລ້ວເນາະ ໃຫ້ລູກເພິ່ງຕົນເອງ ລ້ຽງຕົວເອງໃຫ້ໄດ້ເນາະ ບໍ່ໃຫ້ພໍ່ແມ່ເປັນຫ່ວງ. ນີ້ກໍຄືຄວາມຫວັງຂອງພໍ່ແມ່ແລ້ວລະທຸກຄົນເນາະ. ນັ້ນແຫຼະ ເພາະສະນັ້ນແລ້ວ ບ່າວຕົ້ນຢາກໃຫ້ຮຽນຢູ່ໃນນີ້ນະທຸກຄົນ ໃຫ້ຮຽນຢູ່ໃນນີ້. ບາງຄົນວ່າຄອດຢູ່ນີ້ໄດ້ເປັນຄົນໄທບໍ່? ບໍ່ແມ່ນເດີທຸກຄົນ ຄອດຢູ່ນີ້ກໍຍັງ ບັດປະຊາຊົນກໍຍັງຂຶ້ນຕົ້ນເລກດ້ວຍ 0 ຄືເກົ່າເນາະ. ຄືສັນຊາດໄທບໍ່ແມ່ນວ່າຊິເກີດຢູ່ນີ້ລະໄດ້ໂລດ ບໍ່ໄດ້ ບໍ່ໄດ້ ກໍຍັງເປັນຄົນລາວຄືເກົ່າທຸກຄົນ. ແຕ່ວ່ານ້ອງເຂົາເກີດທີ່ນີ້ ກໍຊິມີແບບວ່າຄວາມສະດວກສະບາຍໃນດ້ານການເຂົ້າຮຽນເນາະ ເຂົ້າຮຽນຢູ່ໂຮງຮຽນ ຫຼືວ່າຊັ້ນປະຖົມອະນຸບານກໍຊິສະດວກສະບາຍ ເພາະວ່ານ້ອງເກີດຢູ່ບ້ານເລກທີ່ຂອງຄົນໄທເນາະທຸກຄົນ. ກໍຊິມີແບບວ່າຂໍ້ດີກວ່າຄົນລາວ ຄົນທີ່ເກີດຢູ່ໃນປະເທດລາວ ແລະ ມາຮຽນທີ່ປະເທດໄທເນາະທຸກຄົນ, ຂໍ້ດີມັນກໍຊິແຕກຕ່າງກັນ. ເອົາ ສຳລັບຄລິບນີ້ເນາະທຸກຄົນ, ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບ.